ဒုတိယပြည်လုံးညီလာခံကိုဦးဆောင်ပြီးဆက်လက်အကောင့်ထဲဖို့တိုင်းသားလူမျိုးစုတွေနဲ့အတိုက်အခံဒီမိုကရေစီအင်အားစုတွေရဲ့တာဝန်ပေးခံရတဲ့တောင်းဆန်းစုကြည်ကအောင်မြင်အောင်ကြိုးစားသွားမယ်လို့ခရီးပေးပြောကြားလိုက်ပါတယ်။ ကတိဆိုတာလက်ချတိနိုင်နေဆိုတဲ့ဟာကိုအမကကြည့်ရှိမှာဒါကျမတို့လုပ်နိုင်တော့လုပ်သွားပါမယ်ကျမတတ်နိုင်တယ်လို့ဒီတာဝန်ကိုပြေပြအောင်လုပ်သွားပါမယ်လို့ပဲပြောပြတယ်။မြန်မာလမ်းနယ်စည်အနေကဝိုင်းနိုင်ငံရေးသမားကြီးတခင်သိမ့်ဖြစ်နေမှာပြုလုပ်တဲ့တက်ကြီးနိုင်ငံရေးသမားတွေကိုကာရဝပြုကတော့တဲ့ပွဲမှာဒေါန်ဆန်းစုကြည်ကတိုင်းသားလူမျိုးစုပေါင်းများစွာနေထိုင်တဲ့မြန်မာနိုင်ငံဟာတကယ်ပြ
ကိုမာလူအဒူမြားဆိုဆိုတာခွေရေးယူဖို့ပို့ပြီးတော့တာဝန်ယူဖို့အဲ့လိုပဲဒီမှာကိုမအင်အားပို့ပြီးတော့များမရှိဘူးတာဝန်ပို့ပြီးတော့ယူရမယ်အခွင့်အရေးကိုလျှော့ပြီးတော့ယူရဒါမှလူသိက္ခာနဲ့ညီရတယ်ဒါမှကျမတို့နိုင်ငံအတွက်ကောင်းမဲ့အစဉ်အလာတွေဖြစ်နိုင်အောင်တိုင်းနာကောင်းဆောင်တွေနဲ့ဒီမိုကရေစီအင်အားစုတွေကဒုတိယအကြိမ်ပင်လုံသဘောတူညီချက်အောင်မြင်စွာပေါ်ထွက်လာတဲ့အထိတိုင်းနာအလုံးက
ดูเรื่องจริงเป็นลงนิราการเจ็บป่วยสถานะเปลี่ยนไปแล้วดูที่เราเป็นลงเราเปลี่ยนเปลี่ยนไปเนาะส่วนนักเสด็จยาสูบเนี่ยเป็นลงเยอะเลยนะนักเสด็จยาสูบเนี่ยทำยังไงเลยก็เนาะนักเสด็จยาสูบเนี่ยทำยังไงเลยก็เนาะเสด็จยาสูบเนี่ยมาช่วยเราย่ามีอ่ะคุยเยอะเลยลบลงนี้บอกแล้วหลังจากนี้เลยก็เอาสุดยอดเป็นเรื่องว่าต้องไหนทำอ่ะดูที่เรื่อง ย้อนดูที่เราเป็นลงสุดเลยก็เอาแค่ชาเรนบอลเลยพบปะอุทับเราแค่สี่ปีเลยบอลเลยใช่ไหมยินดีจังเลยที่วันนี้ตัดจีนงั้นมาเรื่องกูจะกระโดดไปมาชาวสันเนี่ยมีเยอะคนสันเนี่ยมีเยอะเนี่ยสิสันเนี่ยมีเยอะเลยป่าวเนี่ยลุยอันเนี่ยจะหาวันนี้งั้นยิ่งมาอย่างนั้นเสียจะกระโดดไปกระโดดไปจับอะไรขึ้นมา